መርሐባ ብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መታቅብለት እክል ሕሳስ ሰማን ገብአ ሀላ ከናይ ላሳት አክባር እግል ቀድምኩም ቱ። ሰልፍ ለዐበየ ርእስ ለአክባር እቡ እግል ነስተብዴ። እት ዐንሰባ ዲብ ዳፍዖት መላርየት ጅህድ ልሰርገል ሀላ። ርኢስ ማሕበር ወጠን ሸባባት ወደረሰ ኤረትርያ እት ሳዋ ሴሚናር ወዳ። እት አቅሊም ቅብለት በሐር ቀያሕ ተእሂል እት ጠወሮት ሸቅል መአሰሳት ሰርገላ። እትፋቅየት ናፍታ አትሓያስ ክምሰል ገብአት ተሸረሐ። ብሪጣንያ ዋስዖት መቅደረት ዐስከርያተ ትወዴ ክም ህሌት ሸረሐ። ዕላቀት ክልኤ ኩርያ ዝያድ ትተረድ ክምሰል ህሌት ተአመረ። እት ተፋሲሉ እግል ንትዐዴ፣ እት አቅሊም ዐንሰባ ውዛረት ዓፍየት ምስል ሰብ ሽርከተ አጅህዘት ወሸዐብ እበ ወደወ ጅህድ ዝህረት ሕማም መላርየት እት ቅሩብ ደረጀት በደ ዕዱይ ክም ሀለ ሸረሐ። እት ፈሬዕ ውዛረት ዓፍየት አቅሊም ዐንሰባ መስኡል ውሕደት ራቀቦት ጥጋዕ አሰይድ ኪሮስ ሰራቄ እግል ኤሪና እተ ሀበየ ሐብሬ፣ ሐቆ ናይ 20 ሰነት መርሐለት ራቀቦት ምን ሰነት 2014 መርሐለት ቀደም ሰሪት ክምሰል ተዐደው ኢሸሬሕ፣ መሻረከት ሸዐብ ወአጅህዘት ሄና ሐመዳ። ዓም ተየልል መላርየት እተ አቅሊም እበ ከስስ እተ ሀበየ ሐብሬ፣ ምን ሖል እት ሖል እት ናቅስ መጽእ ክም ሀላ ለሸርሐ አሰይድ ኪሮስ፣ እት ሰማን ወሬሕ ናይ ሰነት 2018 ምን ሕድ ለሸቢህ ወቅት ናይ ሰነት 2017 እብ 21 ምን ምእት ክምሰል ናቅሰ ትወዴሕ፣ ለልትሐዜ ሀደፍ እቱ እግል ልትባጻሕ ለጅህድ ዝያድ እግል ለአተላለ ክምሰል ቡ ሄና አትፋቀዳ። ወራታት መትከምካም ደገጊት ወዋዝዖት ላምስያ ዝያድ እግል ልትከደም እግሉ ሄኒ ትወሳ። እት ደንጎበ አሰይድ ኪሮስ ክምሰል ክፋ ናይላ ሕማም እብ ከማሉ እት ሐንተ መራቀበት እግል ልእተ ልሰርገል ለሀላ በርናምጅ፣ እት ኩል ሖል እግል ሸዐብ ላሙስያት ክምሰል ልትሀየብ ክም ክፋ ናይ እሊ ሄኒ ደዓም 7264 ዐመሲ ለልትረከበ እቶም መዋጥኒን ላሙስያት ክምሰል ተሀየበ ወደሐ። ሸባባት እግል ዐቦት ወመትቀዳም ክምሰል ወጅቦም፣ ርኢስ ማሕበር ወጠን ሸባባት ወደረሰ ኤረትርያ አሰይድ ሰላሕ አሕመዲን፣ ዲብ ዮም 29 ወ30 ሰብተምበር ዲብ ሳዋ ዲባ ወደዩ ሲሚናር ሸርሐ። ዶር ሸባባት እት ብናእ ወጠን እት ሐንቴላ ልብል አርእስ ለወደዩ ሲሚናር አሰይድ ሳሌሕ፣ ጥውር ወጠንየት፣ አህውየት ወዐቦት እግል ብንየት ጅህድ ሕበር ምህም ክምሰልቱ ሸርሐ። ዐመልየት ብናእ ምስል ሸዐብ፣ ምስል ዐሽም አግማም እብ ንዕያታ ወሰዓታ እት ዘይድ ለትመጽእ ዐቦት ትሉሊት ለትትሐዘ ሰበት ተ፣ እብ ፈዛዐት ዛይደት እግል ልትከደም እላ ክምሰል ወጅብ ሄኒ ወደሐ። ሻብ እት ልትበኔ ለበንዮ ምህም ክፋል ምጅተማዕ ምን ገብአ፣ ዲብ ሳዋ ልትሀየብ ለሀላ ተዕሊም ወተእሂል ሄኒ ክፋ ናይለ ሻብ ባቄዕ እግል ብንየት ለልብል ሀደፍ ሰበት ቱ፣ ወግም ዐቢ ክምሰል ልትሀየቦ ሄኒ ሸርሐ። አሰይድ ሰላሕ አሕመዲን እት ደንጎባ ሸባባት ሰዋልፍ ምጅተማዕም እብ ዋጅብ እንዴ ወርሰው እግል ልትሓፈዞ እቱ መስኡልየት ዐባይ ክምሰል ጸውረ ሄኒ ሐበራ። መሽተሪከት ለሰሚናር እተ ሀበዎ ረአይ፣ እት ለትፈናተ አውካድ ለልትሀየቦ መሓደራት ዲብ ወቀሎት ፈዛዐቶም ምህም ክምሰልቱ ሸርሖ። ማሕበር ወጠን ሸባባት ወደረሰ ኤሪትርያ እት ሳዋ ክሱት ለሀላ መክተባት፣ አላት ወአክትበት ካፊ እግል ልትወጀድ እግሉ ትወሰው። እዳረት አቅሊም ቅብለት በሐር ቀያሕ ምስል መርከዝ በቃዓት መአሰሳት ኤሪትርያ መትዓዋን መስኡሊን አቅሳም አፍራአት ውዛራት ወጠንያይ ማሕበር ክምሰሉመ አንፋር ምጅልስ ለልትረከቦ እቶም እት አቅሊም ለከድሞ መስኡሊን እት ጠወሮት መቅደረት ሽቁል መአሰሲ ወእዳረት እቱ ለረከዘ ተእሂል ነዘመት። እት ካቲማ ናይላ ምን ሰነት 24 እስክ፣ ምን ወሬሕ 24 እስክ 29 ሰብተምበር ለተሀየበ ተእሂል፣ ሓክም አቅሊም ቅብለት በሐር ቀያሕ ብርጋደር ጀነራል ተክለ ልብሱ እተ አስመዐ ከሊመት፣ እዳረት አቅሊም ዔዳ እት ኩሉ እግል ሸዐቡ ለቀድሞ ክደማት ካፊ ፈሀም ወፈዛዐት እንዴ ረክበው፣ ለለአዳምዕ ወራታት እግል ልሰርግሎ ለአንበተ ስታት እት አንተጆት ሽቅላ ወዐቦት ሽቅል ፍገሪቱ እት ዘይድ መጽእ ሰበት ህሌት፣ እብ ተውሳክ ተእሂል እግል ልትሀየብ ለለአትናይት ክምሰልቱ ሸርሐ። ብርጋደር ጀነራል ተክለ ልብሱ እብ ተውሳክ፣ ተእሂል ለነሰው አንፋር ለአርኦ መትሐሰር እት ለሐምድ ለእግሉ ረክበው ደርስ እብ ጅህድ ትሉሉይ እግል ልጠውሮ ትፋና። ሰክሬተር ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም አሰይድ ሀይሌ ተወልደብርሃን እብ ተረቱ፣ አህምየት ናይለ ተእሂል እትሊ ወክድ እሊ ምህም ክምሰልቱ ሸሬሕ፣ እብ ክል ደረጀቱ እግል ለአተላለ ክምሰልቱ ህይነ አፍሀመ። ናይ ዶሉ ሙዲር መርከዝ ጠውሮተ ሽቁል መአሰሳት ኤሪትርያ ዶክቶር አቤል ሀብተማርያም ሄኒ፣ ለተእሂል ዲብ አዳቀቦ ሽቁል መአሰሳት ምህም ክምሰልቱ እት ለሐብር፣ ለተእሂል ነሰው አንፋር ለአርኦ መትሐሳር ሄነ ሐመዳ። እዳረት አቅሊም ቅብለት በሐር ቀያሕ ምስል መርከዝ ሽቁል መአሰሳት በቃዐት ኤሪትርያ መትዓዋን፣ ምን ዮም 24 እስክ 29 ዩንዮ ሰነት 2018 ለነዘመቶ ሕድ ለሸቤ ተእሂል፣ ምን ሰነት 2019 እስክ ሰነት 2023 እግል ለአሽቅያ ለቀድር ናይ ሐምስ ሰነት ስታት እስትራትጅየት ክምሰል አዳሌት ለልትፈቀድ ቱ። መሕበር ሕጁባም ኤሪትርያ፣ ሓለት ሕጁባም ለሳድፍ መሻክል ዋጅብ ምጅተማዕ ለከስስ ሲሚናር ዲብ ዮም 28 ሶፕተምበር ዲብ አስመረ ሰርገላ። ርኢስላ መሕበር አሰይድ ዳዊት ፍስሐ፣ ለሀደፍ ሓለት ሕጁባም እንደ አመርካ ምን ቅሩብ መታብዐት ወሰደይት ለረክቦ እበ አርደት አጥፍሖት ክምሰልቱ እንደ ሐበረ፣ ሕጁባም ርሖም ምን መታካይ እደ ብዕዳም እግል ልፍገሮ ወርሖም እግል ልቅደሮ እግል ልክደሞ ተጃርቡ እንደ ወሰከ ተውዴሕ ሀበ። ወራታተ መሕበር እብ ተፋሲል ለሸርሐ ጌምያይ መሕበር አሰይድ ገብረመስቀል ፍስሐ ሄኒ፣ እግደ ሰበብ ዐወር ኢረኪብ ኖር ዕንታት ሰበት ቱ፣ እት ምስክነ ለህላ ኢራቴዕ ፈሀም ተሕኩላ ቤላ። ምጅተማዕ ኤሪትርያ ዐወር ክምሰል ዓዲ ምስክነ እግል ልርእዮ ወሕጁባም ለትወጅቦም ሕሽመት ወሰደይት እግል ለሀቦም ሄኒ ትፋና። ዲብ ዐወር ወሕጁባም ለሀላ ፈሀም እግል ልትበደል መሕበር አትፋዝዖት ክምሰል ወዴ ለለአትናይት ፍገሪት ትትረከብ ምኑ ክም ህሌት እንደ ሐበረ አሰይድ ገብረመስቀል፣ ሕጁባም ምን መታካይ እደ ብዕዳም እግል ልፍገሮ መሰለት አንሳት ሕጁባት እብ ፍንቱይ እግል ትትርኤ መሕበር ከድም ክም ሀላ ሐበራ። መሕበር ሕጁባም ኤሪትርያ እብ ሰደይት ሕኩመት ወመዓወነት ሰብ ሽርከት ለትፈናተ መሽሬዕ ዲብ ሰርግል እግል ሰደይት ሕጁባም ክምሰል ከድም እት አቅሊም ግብለት ለሀለ መሽሬዕ እንደ ዘክረ ሄኒ እብ ድግማን ሐበራ። መሽተርከት እብ ጀህቶም መሕበር ሰርጉሎ ለሀላ ጅህድ እንደ ሐመደው፣ ምጅተማዕ ኤሪትርያ ሕጁባም እግሎም ለወድያ ሰደይት እባ ለተአትናይት ወመዓወነት ለትወቅል ገበይ እግል ትግባእ ፋነው። ዲብ ሰነት 1976 ለተአሰሳ መሕበር ሕጁባም ኤሪትርያ፣ እግል መሳልሕ ሕጁባም ለልሐፍዝ ወእግል ሐቆም ለልትጻገግ ምን ሕኩመት በረ ላቱ መሕበር ቱ። ሐይሳም ወሐይሳት መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት ሄኒ አክባር ካርጅ። አሜሪካ ወከነዳ ክላፍ እቱ ለዐላ ንቃጥ እቱ እግል አተፍቀ ምን ቀድረያ፣ እግል ሜክሲኮ፣ ከነዳ ወአሜሪካ ለትከምክም እትፋቅየት ተጃረት ሐረከት ናፍታ እብ ተሓያሽ ሽክላ እግል ተአተላሌ ትፋሀመያ። እብ አሳስ እሊ፣ ምንላ ለምን 1974 ለሸቀ እቡ ለጸንሐ ናይ ኦሮ ትሪልዮን ዶላር እትፋቅየት ተጃረት፣ እትፋቅየት አሜሪካ፣ ሜክሲኮ ወከነዳ በህለት USMCA እበ ትብል ስሜት ሐዳስ እግል ትትበደል እትፉቃት ሀለያ። እተ ናይ ሕበር ሸሬሕ ሱሕፊ፣ ለአትሓያስ ጋተ እትፋቅየት ተጃረት ዝያድ ክሱት ለገብአ ዕዳጋ ወለሔሰት ዐቦት እቅትሳድ ለተአክድ እግል ትግባእ ክምሰልባ ሰእየቶም ሸርሐው። ርኢስ ዶናልድ ትራምፕ ለእትፋቅየት ተጃረት እት አብካት ዐመል ናይለ ድፍዕየተ ርኩሰት እግል ሸቃለ ለልሀይባ ሰብ ሽርከት ዐዱ በዐመት፣ መክሲኮ ፍንቱይ እግል ለአክስባ፣ እብ ሰበቡ ህኒ ድቁበ መሻክል እቅትሳድ ክሉቅ ክምሰል ጸንሐ ሸሬሕ፣ እት መደት ሐጫር እግል ልትሓየስ እላ ለሰረረተ ሄኒ፣ ዐዱ ምን እትፋቅየት እግል ትፍገር ክምሰል ቀድር ለሐዝር ጻንሕ ቱ። ብሪጣንያ ዋስዖት ሩስያ እት መንጠቀት አርክቲክ እግል ጋብሆት ሐዳስ ናይ ዳፍዖት ስታት ስትራትጅየት እንዴ ሰተተት ሸቅላ ክምሰል አስተብዴ ሸረሐ። ወዚር ድፋዕ ብሪጣንያ ጋቬን ዊልያምሰን ዲብ ዮም 30 ሰብተምበር ዲብ ናይ ሖል ወዐላ ሕፍዝ መሓፍዚን ብሪጣንያ እት አስመዐ ከሊመት፣ ሐዲስ ክጡጥ መዋሰላት መንጠቀት አርክቲክ ምን ዋስዖት ወዕስክርየት ሩስያ እግል ዳፍዖት ሐዳስ ስትራትጅየት ድፋዕ ስትትት ክምሰል ህሌ ሸርሐ። እብ አሳስላ ስትራትጅየት ሐዳስ፣ እት ክል ሖል ውሱክ 8 ምትአያዳ ቅዋት በሐር ዲብ ኖርወይ ተሂል እግል ልንሰኦ ክምሰልቱ እሸሬሕ፣ ዲብ ንዕዮ ሳብማሪን ለከድመ ጥያራት ሐርብ እግል ሐረከት ሳብማሪን ሩስያ እት ታብዖት እግል ልትፈረረ ክምሰልቱ አፍሀመ። ሕድ እባ ሸቢህ ወዚር ካርጅየት ብሪጣንያ ጅራሜ ሃንት ዲብ ዮም 30 ሰብተምበር እተ ሀበዩ ሸሬሕ ሱሕፊ፣ ሩስያ ብሪጣንያ እግል ተአትፋሪህ ወእድንያይ ቃኑን እግል ተሐምርግ ለትነስአ ለገብአት ትግባእ ምስዳር ዐውል ቃሊ እግል ትድፋዕ እታቱ እት ልብል ሐዘራ። ክልኤ ለኩርያ ናይ ዐስክርየት ለዐለት ድዋራት ዲቡ ድፉን ለዐለ አልቃም ምን ሄለል ወርሕ ኦክቶበር እንደ አንበተያ እግል አፍግርያሁ ክምሰል አንበተያ ሸሬሕ ውዛረት ድፋዕ ግብለት ኩርያ እግሉ እንደ ዘክረያ ዔማታት አክባር ሐበረያ። ለምስዳር ሜርሐት ክልኢተን ለድወል እተ ሐልፋ ወሬሕ ሰብተምበር ዲብ መዲነት ፒዮንግያንግ እተ ወደወ ህድግ እብ አሳስለ ባጽሐት እትፋቅየት ተ፣ እሰርገል ክምሰለ ህሌት ውዛረት ድፋዕ ግብለት ኩርያ ለሸሬሕ። እብ አሳስለ ሸሬሕ ናይለ ውዛረት፣ ሜርሐት ክልኢተን ለድወል እበ በጽሐወ እትፋቅየት ለደፈነ አልቃም ዲብ ቀበት 20 ሰነት እግል ልፍገር እት መፋሀመት ክምሰል በጽሐው ልሸረሕ ሀላ። ምናተ እብ ክሱስ መትአንባት አፍገሮት አልቃም እስክ እለ እብ ጀህት ቅብለት ኩርያ ለተሀየበ ሸሬሕ ይሀላኒ። ክልኢተን ለኩርያ እግላ 250 ኪሎ ሜተር ለሪሙ ወእብ ሽደት ለልትዐቀብ ሕዱደን ዲብ ሕዱድ ሰላም ወውሕደት እግል ልበድላሁ እትፋቃት ሀለያ። ሓይሳም ወሓይሳት መተቅብለት ናይላ ሰዓት አክባር እትለ ታምም ሀላ። ምስለ ተሌ በርናምጃት ምሴት ኬር ወበርከት።